ນີ້ກະສະຖານທີ່ທ່ອງທ່ຽວ ເຂົ້າມາຂ້າງໃນຖ້ຳຈັງວັງວຽງເນາະ. ບໍລິເວນພາຍໃນຖ້ຳ ກະມີແຂກ ຫຼືວ່າຕ່າງປະເທດກະມາທ່ຽວຫຼາຍ. ນີ້ກະພາຄູບາອາຈານມາທ່ຽວ ມາແຕ່ທາງຝັ່ງຂອງແດ່ ແລ້ວກະທາງວຽງຈັນແດ່. ນີ້ກະເດີນເຂົ້າໄປພາຍໃນຖ້ຳເນາະ. ທາງເຂົ້າກະມີຢູ່ສອງທາງ. ໂຕນີ້ຈະເຂົ້າໄປສອດອີກຟາກໜຶ່ງເນາະ, ແຕ່ເຂົ້າໄປອີກເລິກພໍສົມຄວນ. ນີ້ກະເຂົ້າມາພາຍໃນຖ້ຳ. ນີ້ກະຍາປູໄຊ ແລ້ວກະຍາປູສີ ທີ່ເພິ່ນນຳພາເຂົ້າທາງຂ້າງໃນ. ໂອ້ ໂຕນີ້ອອກລັດສະໝີ ສີປະກາຍ. ຫີນໂຕນີ້ເປັນຫີນເຫຼື້ອມເນາະ. ໂອ້ຍ ໂອ້ ງາມ ງາມດີ ງາມເນາະ ງາມຫຼາຍ. ອີກຄັ້ງນີ້ເທີ ໄປຖ່າຍຈົນກ່ອນເປັນງານ ຜູ້ໃດຂຶ້ນໄປນັ່ງສະມາທິຢູ່ເທິງ ຖ່າຍຮູບ ຖ່າຍໄປໂລດ ມັນເລີຍບໍ່. ໂອ້ ເຮັດເບິ່ງດູຊິບາດນີ້. ນີ້ກະເຂົ້າມາທາງ ຜູ້ໃດຄັບ ເປັນຄົນຖ່າຍຫຼາຍຄົນນະ ຂ້າງໃນ. ມີແຕ່ຄົນງາມ. ອາດຈະມືດແດ່ຈັກໜ້ອຍເນາະ. ແຄ່ສຸດໄຟເສີຍ ໆ ສຸດໄຟແລ້ວກໍ ສຸດໄຟກໍໄປບໍ່ໄດ້. ອໍ ໄປໄດ້ອີກ ໄມ່ ເຂົາໄມ່ໄປ ເຂົາຖ້າຕິດໄຟ ຖ້າຕິດໄຟນີ້ເຂົາໄມ່ເດີນໄປ ອັນຕະລາຍ. ມາຮອດ ເຂົ້າໄປໃນອີກໜ້ອຍໜຶ່ງກະສຸດເນາະ ບໍລິເວນພາຍໃນຖ້ຳ. ເອົາທຳມະຊາດແຖວນີ້ໄປ.